ܕܥܪܝܢܐ ܥܡܝܟܘ ܒܟܪܘܪܬܐ ܚܕܬܐ ܦܪ̈ܓܢܐ ܪ̈ܚܝܡܐ ܕܣܘܒܪܐ TV، ܘܡܟܡܠܝܢܐ ܥܡ ܚܕܕܐ ܐܘ ܡܕܐ ܕܡܫܪܐ ܠܢ ܐܒܐ ܡܝ ܬܚܪܙܬܐ ܕܛܘܒܐ، ܘܐܠܝ ܟܡܫܬܘܬܦ ܥܡܝܢܐ ܒܟܠ ܟܪܘܪܬܐ ܡܥܠܝܘܬܗ ܕܐܒܘܢ ܡܪܝ ܝܘܣܛܝܢܘܣ ܒܘܠܘܣ ܣܦܪ، ܡܝܛܪܘܦܘܠܝܛܐ ܕܙܚܠܐ ܘܐܠܒܩાܥ. ܒܪܟ ܡܪܝ سيدنا. ܐܠܗܐ ܡܒܪܟ. ܫܝܢܐ ܘܫܠܡܐ ܐܒܘܟ. ܫܝܢܐ ܘܫܠܡܐ. ܡܠܐ ܠܢ ܒܟܪܘܪܝܘܬܐ ܕܫܦܝܥܝ ܥܠ ܬܪܝ ܡܛܘܒ̈ܐ: ܐܘܥܕܐ ܡܛܝܢܐ ܠܝ ܛܘܒܐ ܕܬܠܬܐ، ܕܟܡܐ: ܛܘܒܝܗܘܢ ܠܡܟܝܟ̈ܐ ܕܗܢܘܢ ܢܝܪܬܘܢ ܐܪܥܐ. ܛܘܒܐ ܠܡܟܝܟ̈ܐ ܕܐܠܗ ܟܬܘܝܐ ܐܝ ܐܪܥܐ، ܝܥܢܝ ܟܝܪܬܝ ܐܝ ܐܪܥܐ. ܟܒܥܝܢܐ ܕܕܥܝܢܐ سيدنا ܡܢܘܟ، ܡܢܝ ܐܡ ܡܟܝܟ̈ܐ ܕܟܐܡܪ ܥܠܝܗܝ ܡܪܢ؟ ܐܗܐ ܡܟܣܬܐ ܟܐܡܪܢ ܐܢܘܣܬܝ ܒܫܝܢܐ ܘܒܫܠܡܐ ܒܚܙܘܝܐ ܘܦܪ̈ܓܢܐ ܕܬܠܦܙܝܘܢ ܕܣܘܒܪܐ TV. ܟܕ ܡܪܠܟ ܡܫܓܠܢ ܒܟܪܘܪܝܘܬܐ ܕܦܝܬܝ ܥܠ ܬܪܝ ܛܘܒܝܗܘܢ، ܐܝ ܬܚܪܙܬܐ ܫܡܐ ܛܘܒܝܗܘܢ، ܬܪܝ ܡܛܘܒ̈ܐ ܕܒܕܐ ܠܢ ܐܒܐ. ܐܕܝܘܡܐ ܟܒܥܝܢܐ ܡܫܓܠܝܢܐ ܥܠ ܐܝ ܕܬܠܬܐ، ܕܟܡܐ ܕܟܥܠܐ، ܛܘܒܐ ܠܡܟܝܟ̈ܐ ܕܗܢܘܢ ܢܝܪܬܘܢ ܐܪܥܐ. ܗܠܐ ܐܚܢܐ ܡܟܝܟ̈ܐ، ܚܒܪܐ ܕܡܟܝܟ̈ܐ، ܝܥܢܝ ܒܘ عربي ܡܩܬܠܝܢܐ ܠܗ ܗܝ متواضع ووديع. ܒܣ ܗܝ ܐܕܝܐ ܠܐ ܟܡܫܓܠܝܢܐ ܐܚܢܐ ܥܠ ܐܘ تواضع، ܟܡܫܓܠܝܢܐ ܥܠ ܡܢܝ ܐܘ وديع. ܝܥܢܝ ܚܕ ܕܟܬܝܘ ܢܝܚܘ، ܗܘܟܐ ܟܡܝܠܐ ܒܘ عربي، ܗܘܟܐ ܫܠܝܘ ܐܘ ܢܝܚܘ. ܡܢܝ ܐܘ ܫܚܨܢܐ ܘܩܝ ܡܪܢ ܝܫܘܥ ܡܫܝܚܐ ܗܘܟܐ ܟܘܒܐ ܠܗ ܛܘܒܐ؟ ܡܢܝ الشخص الثاني؟ ܐܘ ܫܚܨܢܐ ܗܝ ܐܘ شخص ܕܠܐ ܟܨܘܝܡ، ܗܘܟܐ ܟܡܝܢܐ ܒܘ عربي ردة فعل، reaction، réaction على مسائل. ܝܥܢܝ ܠܐ ܟܡܝܥܨܒ ܚܝܝܦܐ، ܠܐ ܟܦܝܪ ܘܕܡܝܕܐ ܚܝܝܦܐ. ܟܝܬܘ ܗܢ ܡܢ الشخص ܕܟܡܫܓܘܠܐ ܬܥܡܝܐ، يمكن ܒܬܪܝ ܚܒܪ̈ܐ ܚܝܝܦܐ ܟܘܪܬܘ ܚܘ ܕܡܝܕܐ. ܚܝܝܦܐ ܟܘ ܡܕܥܪ، ܚܝܝܦܐ ܟܘ عاجز. منفعل. ܚܝܝܦܐ ܟܘ، ܐܝ. ܡܢ ܩܕ ܟܘ يمكن ܣܬܐ ܡܕܥܪ ܚܒܪܐ ܩܫܝܐ. ܡܢ ܩܕ ܗܘܟܐ ܒܘ عربي ܟܡܝܢܐ ܠܗ غضوب، ܝܥܢܝ ܚܝܝܦܐ. ܗܝ أصلا ܝܥܢܝ ܐܘ ܡܕܐ معاكس ܟܬܝܘ مقابل ܕܘ ܡܟܝܟܘ، ܝܥܢܝ ܐܘ ܕܘ ܢܝܚܘ، ܐܘ ܕܘ ܫܠܝܘ، ܗܝ الغضوب، ܝܥܢܝ ܗܝ إنسان ܕܟܬܝܘ ܚܝܝܦܐ ܟܘ ܪܓܙ ܘܪܓܝܙܘ، ܒܣܘܪܝܐ ܟܡܝܢܐ ܠܗ. ܦܐ ܐܘ شخص ܐܝܢܐ ܩܕ ܟܘܐ ܒܫܟܠܢܐ، ܐܝ ܣܘܝܐ ܕܝ ܚܛܝܬܐ ܟܘ ܢܩܨܐ ܓܒܗ. ܐܝܢܐ ܩܐ ܐܘ إنسان ܠܬܠܗ صبر ܥܠ ܡܕܐ، ܠܬܠܗ صبر ܥܠ ܢܘܫܘ، ܠܬܠܗ صبر ܥܠ ܐܫܬܓܠܝܐ ܕܢܘܫܘ ܕܟܬܢܐ ܚܕܘܪܐ، ܚܝܝܦܐ ܟܘ ܢܘܦܠ ܘܚܝܝܦܐ ܟܘ ܚܘܛܐ ܘܚܝܝܦܐ ܟܘ ܟܙܝܕ ܣܬܐ ܢܩܕ ܙܕ ܡܘܚܐ، ܠܘ ܒܣ ܒܐܫܬܓܠܝܐ ܟܘ ܡܕܥܪ، يمكن ܙܐ ܡܘܚܐ، يمكن ܙܐ ܨܘܝܡ، ܗܢܘ ܐܘ غضوبܝܘ. ܝܥܢܝ ܐܘ ܪܓܝܙܘ ܟܢܐ ܩܐ ܗܘܟܐ ܐܘ ܕܡܕܐ ܦܝܪܘܝܘ. ܘܟܡܝܠܗ سريع الغضب، ܝܥܢܝ ܚܝܝܦܐ. ܐܕܡܐ ܫܚܘܢܘ ܟܡܝܠܗ. ܐܕܡܐ ܫܚܘܢܘ ܙܘܝܘܕܘ ܣܬܐ. ܦܐ ܩܝܘ ܡܪܢ ܟܡܘܠܦ ܠܢ، ܝܥܢܝ ܟܢܐ ܩܕ ܓܠܦܝܢܐ ܐܚܢܐ ܡܢܝܘ ܐܝ ܡܝܬܪܘܬܐ، ܝܥܢܝ ܕܘ إنسان، ܠܘܙܡ ܒܕܥܝܢܐ ܡܢܝܘ ܐܝ ܪܕܝܠܗ، ܐܘ ܡܕܐ ܕܘ مقابل ܡܢܝܘ. ܦܐܝܢܐ ܩܕ ܕܥܝܢܐ مثلا إنه ܡܩܒܠ ܕܘ ܡܟܝܟܘ ܐܘ ܕܘ وديع ܐܘ ܕܘ ܢܝܚܘ ܐܘ ܕܘ ܫܠܝܘ ܟܝܬܘ ܐܘ ܪܓܝܙܘ، ܐܝܢܐ ܩܕ ܦܗܡܝܢܐ تماما ܡܢܝܘ ܗܢܘ وديع ܡܢܝܘ. صح. ܐܘ ܟܡܝ ܡܟܝܟܘ، ܣܝ وديع، ܝܥܢܝ ܐܘ ܢܝܚܘ، ܐܘ ܫܠܝܘ. ܩܝ ܟܕ ܡܪܠܟ ܡܪܢ ܟܡܘܕܚ ܠܗ، لأنه إنسانܢܘ ܚܕܝ ܣܦܘܓܘܝܘ، ܚܕܝ ܣܦܢܓܝܘ. ܝܥܢܝ ܟܘ ܡܘܝܕ، ܒܣ ܠܘ ܚܝܝܦܐ ܟܘ ܡܕܥܪ. ܝܥܢܝ قادر متعامل ܥܡ ܢܘܫܐ ܒܢܝܚܘܬܐ. بالتالي ܡܢܝܘ ܢܦܘܠܝܕܐ ܒܘ غضب، ܘܢܦܘܠܝܕܐ ܒܚܛܝܬܐ. ܒܚܛܝܬܐ ܕܘ ܡܝܢܐ ܕܘ غضب، ܕܘ ܡܚܝܘ، ܕܘ ܩܛܠܘ، ܕܝܗܢܘ ܢܘܩܨܘܝܘ. ܦܐ ܡܘܚܐ ܗܢܘ ܟܡܝܕܝܢܐ ܥܠ ܬܪܝ ܚܣܪܬ. ܚܣܪܐ ܕܘ ܦܓܪܘ ܘܚܣܪܐ ܕܝ ܪܘܚܘ. إذا ܡܪܢ ܚܣܪܐ ܕܝ ܦܓܪܘ، ܗܢܘ يمكن، طبعا ܐܚܐ ܥܡܪܗ ܒܕ ܕܠܘ ܗܘܝܘ. أكيد. ܒܣ ܗܢܘ ܟܘ ܝܪܟ ܥܡܪܗ. ܩܝܘ، لأنه ܐܝܢܐ ܩܕ ܠܝܬ، ܠܘ ܡܬ ܒܘ صبورܝܘ، صبور ܡܕܐ ܚܪܢܘܝܘ. ܗܢܘ ܐܝܢܐ ܩܐ ܐܘ إنسان ܠܘ ܪܘܟ ܪܘܚܬ ܪܘܛܚ ܐܕܡܐ ܚܝܝܦܐ، ܠܘ ܟܨܘܝܡ reaction ܥܠ ܟܠ ܡܕܐ، ܠܘ ܟܨܘܝܡ. ܗܢܘ ܩܝܘ ܠܘ ܟܬܘܝ ܠܗ ܣܬܐ ܟܘܐ غلبة. ܟܘܐ ܢܝܚܘܝܘ ܝܥܢܝ. ܟܘܐ، ܐܝ، ܟܘܐ ܢܝܚܘܝܘ ܝܥܢܝ. ܘܐܕܘ ܕܦܘܝܪ، ܝܥܢܝ، ܟܘܥܘܠܐ ܐܘ tension، ܟܘܥܘܠܐ ܐܘ ضغط ܕܘ إنسان، صح. ܟܘܥܘܠܐ ܐܘ ܫܟܪܝܕܐ، ܝܥܢܝ، ܐܘ mécanisme ܐܘ شكل ܕܘ استقلاب ܕܘ ܓܫܡܐ ܟܘܠܗ ܟܡܝܫܚܠܦ ܓܒܗ، ܘܟܘܐ ܟܠ ܢܩܐ ܐܘܟܐ، ܟܘܐ ܐܒܗ ܟܘܐ. ܐܝ، ܩܬܠܗ ܟܘܐ، ܝܥܢܝ. صح. ܦܐ ܗܬܐ ܚܣܪܐ ܡܝ، ܚܣܪܐ ܚܪܝܬܐ، ܟܘܡܥܓܙ ܐܢܫ ܕܟܬܢܐ ܚܕܘܪܐ. ܝܥܢܝ، ܩܝܘ ܟܘܡܥܓܙ؟ ܐܝܢܐ ܩܕ ܟܒܥܬ ܡܫܓܘܠܐ ܬܥܡܬ ܚܒܪܐ ܠܙܡ ܡܦܬܟܪܬ ܐܠܦܐ ܟܘܪܐ، ܐܝ ܕܪܒܐ ܟܕܘܒܬ ܠܗ، ܟܕܘܡܬ ܠܗ ܐܘ ܚܒܪܢܐ. ܟܘܙܝܥܬ إنه ܗܢܐ ܡܘ ܡܢ ܟܬܣܘܝܡ، ܟܘܢ ܟܘܦܘܝܪ، ܟܘܢ ܟܩܘܝܡ، ܟܘܡܥܝܕ، ܟܘܡܗܘܪ، ܟܘܡܒܗܕܠ، ܐܘ ܟܘܢ ܟܘܡܪ ܚܒܪܐ، ܐܘ ܚܝܢܐ ܡܘܚܐ، ܝܥܢܝ، ܒܕܝܘ. ܠܐ ܟܘܡܣܝܛܪ ܥܠ ܪܘܚܗ. ܠܐ ܟܘܡܣܝܛܪ ܥܠ ܪܘܚܗ. ܘشخص ܬܢܐ، ܐܢܫ ܙܐ ܟܡܪܚܩܢ ܝܥܢܝ. ܠܐ ܒܣ ܐܠܗܐ ܠܟ ܪܘܚܡ ܠܗ، ܠܟ ܪܘܚܡ ܟܠܝܢܐ، ܒܠܟܐ ܠܟ ܪܘܚܡ طبيعي ܝܥܢܝ. ܐܝ، لأنه ܟܘܡܥܓܙ ܐܢܫ ܟܠܗ، ܟܘܡܥܓܙ ܪܘܚܗ ܒܩܡܝܬܐ. صح. ܘܠܟ ܬܘܐ ܠܗ ܚܒܪ̈ܢܐ ܓܠܒܐ. ܘܕܬܠܘܬܐ، ܟܝܒܗ ܐܢܫ ܡܫܬܥܢ ܐܒܗ ܟܚܝܦܐ. لأنه ܟܕܥܝ ضعف ܝܕܗ ܐܝܟܐ ܝܘ. ܟܕܥܝ ܐܘ ܢܘܩܙܐ ܕܘ ضعف ܝܕܗ ܐܝܟܐ ܝܘ. ܟܕܥܝ ܐܢܘ ܙܠܡܢܐ، إذا ܗܐ، ܡܙܝܕ ܠܢ ܟܝܟܐ ܒܝܫܬܐ ܓܠܝܐ، ܐܘ عيار ܟܝܟܐ ܥܠܗ، ܟܚܝܦܐ ܟܘܢܘܦܠ، ܩܕܪܝܢܐ ܐܝܢܐ ܩܝܘ ܡܢܦܢܝ ܠܗ ܒܝܫܬܐ ܓܠܝܐ ܘܒܝܗܢܐ، ܦܐ ܗܢܐ، ܘإنسان ܗܢܐ صعب. حتى ܠܐ ܝܒܐ ܡܣܬܠܡ ܕܟܬܝ ܡܕܡܝܢܐ، دكتور إدارة، دكتور ܪܒܬܐ، دكتور مهم. ܠܐ ܝܒܐ ܢܘܫܐ ܡܬܘܐ ܠܗ ܬܘܟܠܢܐ ܐܥܠܗ، لأنه ܗܢܐ ܟܘܡܚܪܘ ܫܘܓܠܢܐ ܟܚܝܦܐ. صح. ܟܘܡܣܪܗܒ ܒܘ قرار. ܟܘܡܣܪܗܒ ܒܘ قرار، ܟܘܡܥܓܙ ܢܘܫܐ ܚܕܘܪܐ، ܠܐ ܕܝܘܬ ܢܝܚܘܝܐ ܥܡ ܪܘܚܗ، ܠܐ ܕܝܘܬ ܢܝܚܘܝܐ ܥܡ ܢܘܫܐ ܕܚܕܘܪܐ. ܦܐ ܐܘ ܫܚܨܢܐ، ܐܘ ܫܘܓܠܐ ܥܡܗ ܓܠܒܐ ܨܥܒܐ ܝܘ. ܥܠ ܐܘܟܐ ܡܘܪܢ ܟܡܗܢܐ ܕܡܝܢܐ، ܟܡܗܢܐ ܐܘ شخص ܕܠܐ ܕܝܘ ܐܘܟܐ. ܐܘ شخص ܟܬܠܗ ܢܝܚܘܬ ܠܒܐ. ܐܘ شخص ܟܬܠܗ، ܟܘܐ ܫܠܝܐ ܘܡܟܝܟܐ، ܝܥܢܝ، ܐܘ بالأكثر ܟܘܐ ܫܠܝܐ ܘܟܬܠܗ ܘܢܝܚܐ ܩܝܘ. لأنه ܫܚܨܢܐ، أول ܡܝܕܐ، ܝܥܢܝ، ܟܝܒܟ ܡܝܕܥܬ ܐܘ ܫܩܠܐ ܬܥܡܗ. ܟܝܒܟ ܡܝܕܥܬ ܐܘ ܫܩܠܐ ܬܥܡܗ. ܕܬܪܬܝ ܠܟ ܚܘܙܬ ܨܥܒܘܬܐ ܒܝܫܬܐ ܓܠܝܐ، ܩܘܕܪ ܗܝ فهم ܠܟ، مستوعب ܠܟ. ܕܬܠܘܬܐ، ܟܘܡܪ، ܟܘܣܘܝܡ ܚܕ، ܟܘܡܪ ܡܪܝ ܦܘܠܘܣ، ܟܘܡܪ ܡܪܝ ܦܘܠܘܣ، ܛܪܘ ܕܘܟܬܐ ܠܪܘܓܙܐ، اتركوا مكانا للغضب، ܝܥܢܝ ܟܘܕܥ ܐܘ إنسان ܒܘ تركيب ܝܕܗ ܟܘܓܘܕܒ، ܘܐܠܗܐ ܟܠܩ ܠܗ ܐܘ غضب ܒܘ إنسان، ܒܣ ܠܐ ܐܘ غضب ܕܟܬܝܘ négatif، سلبي، ܝܥܢܝ. صح. ܦܐ ܐܢܐ ܩܕ ܟܘܡܪ ܛܪܘ ܕܘܟܬܐ ܠܘ غضب ܐܝܢܐ ܩܝܘ، ܐܘ غضب ܛܪܘ ܠܗ ܕܘܟܬܐ منافس، ܠܘ ܛܘܪܘܬܐ ܚܠܐ ܒܘܦ ܡܦܪܩܥ، ܦܘܬ ܕܪܘܚܝܟܐ، ܦܘܬ ܕܢܘܫܐ. ܘܡܟܘ ܢܘܫܐ. ܐܝ، ܥܠ ܐܘܟܐ. ܦܐ ܐܝ ܟܡܝ ܡܫܝܚܐ ܐܢܐ ܩܕ ܟܘܡܪ ܗܢܝܐ ܠܘ شخص ܕܟܬܠܗ ܗܘܟܐ ܐܘ ܟܝܘܢܢܐ ܘطبيعته ܩܝܘ، لأنه إنسانܢܐ، أول ܡܝܕܐ ܩܕ ܡܪܝ ܠܟ ܐܝ معاملة سهل ܝܘ ܥܡܗ، ܘܝܬܪ ܝܘ، ܩܘܕܪ ܚܡܘܝܐ ܕܫܘܩܠ ܥܡܗ. ܕܬܪܬܝ، ܦܘܬܗ ܟܘܝܘ ܬܢܚܬܪ، ܝܥܢܝ ܐܢܐ ܩܕ ܚܝܪܬ ܦܘܬܐ ܕإنسان ܕܟܬܝܘ ܐܘܟܐ ܪܓܝܙܐ، ܟܠ ܢܩܐ ܐܘ ܐܕܡܐ ܦܝܪܐ، ܦܐ ܥܝܢܘܬܗ ܣܬܝܢ ܟܡܐ ܕܥܕܐ ܓܢܘܪܐ ܟܢܘܦܩ ܡܢܗ. ܠܟ ܡܬܢܚ. ܠܟ ܡܬܢܚ. ܦܐ بينما ܐܘ ܚܪܢܐ ܟܡܬܢܚܬ ܠܥܝܢܘܬܗ. ܟܚܘܙܬ إنه إنسان ܫܠܝܐ ܢܝܚܐ، ܟܡܐ ܝܥܢܝ ܒܣܝܡܐ ܝܘ ܟܝܒܢ ܡܝܕܝܢܐ ܘܫܩܠܝܢܐ ܥܡܗ. ܐܝ ܬܘܬܐ ܝܕܗ ܒܣܡܬܐ ܝܘ، ܟܢ ܐܢܫ̈ܐ ܟܡܥܙܡܝ ܠܗ ܙܬܪ، ܟܙܢ ܓܒܗ ܙܬܪ، ܐܝ علاقة ܥܡܗ. ܟܡܪܚܡ. ܟܡܪܚܡ، ܝܥܢܝ، ܐܕ جيران ܝܕܗ ܟܪܚܡܝ ܠܗ، ܐܕ ܒܝܬܘܝܐ ܝܕܗ ܟܪܚܡܝ ܠܗ، ܐܕ ܕܘܟܬܐ ܕܝ ܫܘܓܠܐ ܟܪܚܡܝ ܠܗ، ܝܥܢܝ، ܩܝܘ، لأنه ܟܚܘܙܢ إنسان ܫܠܝܐ، إنسان ܒܣܝܡܐ، ܗܘܟܐ، ܪܟܝܙܐ، وبالتالي ܗܢܐ ܟܠܗ ܗܢܐ. ܗܠܐ ܒܘ ܟܬܒܐ ܩܕܝܫܐ، ܝܥܢܝ، ܟܬܒܐ، ܟܝܒܢ ܕܡܝܢܐ ܥܠ أكيد ܡܪܢ ܝܫܘܥ ܡܫܝܚܐ ܗܝ ܐܝ ܨܘܪܬܐ ܩܡܝܬܐ كاملܬܐ ܗܝ ܡܪ ܠܗ ܥܠ ܪܘܚܗ، ܕܐܘܢܐ ܕܟܬܢܐ وديع ومتواضع القلب، ܝܥܢܝ ܐܘܢܐ ܟܬܢܐ ܡܟܝܟܐ ܘܫܠܝܐ ܐܘ ܢܝܚܐ، ܘܕܘܬܘܬܐ ܓܒܝ ܫܩܠܘܬܐ راحة ܣܬܝܡܐ ܓܒܝ. ܒܣ غير ܫܘܒܚܐ ܡܫܡܗ غير ܡܝ ܡܪܢ، أكيد ܟܬܠܢ ܝܠܕܬܐ ܐܠܗܐ ܣܬܐ. ܟܬܠܢ ܩܕܝܫ̈ܐ، ܕܡܝܢܐ ܒܕܝܬܝܩܝܐ ܥܬܝܩܬܐ ܟܬܘܝ ܠܢ ܡܘܫܐ، ܡܘܫܐ. ܡܘܫܐ ܓܠܒܐ ܗܘܟܐ ܟܬܘܝ ܠܗ وداعة، ܟܬܘܝ ܠܗ ܡܟܝܟܘܬܐ، راحة، ܝܥܢܝ، ܠܘ ܣܡܘܐ ܗܘܟܐ ܠܘ ܩܘܕܪ، ܠܘ ܩܘܕܪ ܛܘܥܢ ܥܡܘ ܕܢܦܩ ܡܝܪܥܘ ܕܡܨܪܝܢ، ܦܐܫ 40 ܫܢ̈ܐ ܒܓܘ ܕܘ ܡܕܒܪܘ، ܥܡܘ ܥܓܝܙܘ ܡܥܓܙܠܗ، ܠܐ ܒܣ ܡܘܫܐ ܡܥܓܙܠܗ، ܐܘ ܐܠܘܗܐ ܕܡܘܫܐ. ܦܐ ܐܠܘܗܐ ܙܕܝܐ ܫܒܚܘ ܠܫܡܗ ܥܓܙ ܡܢܗ. ܦܐ ܠܐ ܗܘܐ ܟܬ ܗܘܐ ܠܗ ܐܘ ܟܝܘܢܢܘ، ܐܝ طبيعته، ܠܩܘܕܪ ܗܘܐ ܐܝܘܐ ܡܣܝܒܪ ܗܘܐ ܥܠ ܐܘ ܥܡܢܘ. ܦܐ ܗܢܝ ܟܐ ܒܩܕܡܬ ܚܕܘ ܡܐ صفاتܝܘ، ܡܐ ܫܟܠܬ ܕܐ ܩܕܝܫ̈ܐ، ܐܘ ܕܐ ܓܒܪ̈ܐ ܕܐܠܘܗܐ إجمالا، ܟܘܠܗ ܐܝ صفات. ܝܥܢܝ ܩܕ ܟܐ ܝܠܦܝ ܐܥܠܗ، ܝܥܢܝ ܩܕ ܟܬ ܗܘܐ ܢܘܫ̈ܐ مثلا ܕܝܪ̈ܘܝܐ ܕܡܝܢܐ ܟܕ موسى الأسود، ܡܘܫܐ ܟܘܡܘ، ܗܢܘ ܩܘܦܛܝ ܗܘܐ. ܒܚܝ̈ܐ ܕܝܗ ܩܕܡܝܬܘ ܩܛܘܠܘ ܗܘܐ، ܓܢܘܒܐ ܗܘܐ. ܘܐܘܟܐ ܟܢܐ ܩܐ ܐܝܕܗ ܕܘ ܡܚܝܘ فلان، ܢܩܕ ܥܒܪ ܕܝ ܕܝܪܘܝܘܬܘ، ܥܒܕ ܠܗ ܥܠ ܪܘܚܗ غلبة. ܗܘܝ ܡܫܝܚܝܘ ܒܩܕܡܝܬܘ، ܥܒܕ ܠܗ ܥܠ ܪܘܚܗ غلبة. ܒܣ ܠܗ ܓܢܗ ܡܓܝܪ، ܩܘܕܪ ܡܓܝܪ ܐܘ ܟܝܘܢܘ ܕܠܐ ܪܘܓܙ ܘܟܘܐ ܘܚܫܠܝ. وفعلا ܒܬܪ ܡܓܝܪ، ܩܕܪ، ܘܐܠܘܗܐ ܒܪܘܚܘ ܩܕܝܫܘ ܡܥܘܢ. ܗܝ ܛܠܒ ܠܗ طبعا، ܘܐܠܘܗܐ ܟܐ ܡܥܘܢ. ܟܐ ܛܘܦܣܬܐ ܐܢܛܘܢܝܘܣ، أنطونيوس الكبير ܘܪܒܘ، ܝܥܢܝ ܗܢܘ ܚܡܢܐ ܒܘܬܘ ܕܝܪܐ ܒمصر. حتى ܚܕ ܡܐ ܩܕܝܫܐ ܟܐܡܪ ܐܥܠܗ، ܟܐ ܡܢܝܘ ܟܐ ܚܘܝܪ، ܡܢܝܘ ܗܘܐ ܟܐ ܚܘܝܪ ܒܦܘܬܘ ܕܐܢܛܘܢܝܘܣ ܘܠܐ ܟܡܡ ܠܗ ܫܠܘܡܘ. ܝܥܢܝ ܩܕ ܚܕ ܚܪܘܐ ܒܦܘܬܘ ܕܐܢܛܘܢܝܘܣ، ܗܝ ܡܡ ܠܗ ܫܠܘܡܘ. ܩܝܘ؟ لأنه ܐܝ ܦܘܬܝ ܕܝܗ، ܐܝ ܫܟܠܝ ܕܝܗ ܡܟܝܟܘ ܗܘܐ. ܡܟܝܟܘ ܗܘܐ، ܢܝܚܘ ܗܘܐ، ܫܠܝܘ ܗܘܐ. ܦܐ ܗܢܝ ܕܡܝܢܐ ܚܕܘ ܡܐ صفات ܕܐ شخص ܕܐܠܘܗܐ. وأكيد ܣܬܐ ܡܚܨܪܐ ܚܪܝܬܘ ܕܡܝܢܐ ܒܕܝܬܝܩܝ ܚܕܬܘ، ܚܘܙܝܢܐ مثلا ܡܪܝ ܦܘܠܘܣ، ܡܪܝ ܦܘܠܘܣ ܟܬ ܗܘܐ ܠܗ غيرة غلبة. ܒܣ ܐܝ غيرة ܕܝܗ ܠܐ ܠܬ ܗܘܐ وديع ܐܘ ܠܬ ܗܘܐ ܗܢܘ، ܒܣ ܟܬ ܗܘܐ ܠܗ غيرة ܥܠ ܐܝ ܕܝܢܘ. ܚܘܙܝܢܐ ܒܬܪ ܢܗܘܝ ܡܫܝܚܘܝܘ، ܐܝ غيرته ܗܘܝܘ ܒܫܟܠ ܚܪܝܢܘ. ܐܙܝܘ ܠܦܝ ܚܘܒܘ. ܝܥܢܝ ܗܘ ܦܐܫ غيرة ܪܓܡ ܕܦܥܘ ܥܠ ܡܕܐ ܕܟܬܝܘ ܟܠ ܡܢ ܡܬܘܒܐ ܟܬܝܒܘ ܠܙܢ ܢܡܘܣܐ ܘܠܐ ܡܕܐ ܠܘ. ܟܡ غيرة ܥܠ ܐܘ خلاص ܘܦܘܪܩܢܘ ܕܘ ܥܡܘ ܕܐܠܘܗܐ. ܐܘ ܟܠ إنسان ܩܘܕܪ ܗܝ ܡܘܛܐ ܠܗ، ܡܘܒܐ ܠܗ ܘܕܘܒܐ ܠܗ ܡܫܝܚܘ. كمان شخص غلبة ܡܢܘ. ܟܬ ܗܘܐ ܝܘܚܢܢ، ܝܘܚܢܢ، تلميذ ܕܡܫܝܚܘ ܒܩܕܡܝܬܘ، ܟܡܝ ܗܘܐ ܝܠܗ ابن الرعد، ܐܢܐ ܒܢܝ̈ ܕܘ ܒܪܩܘ، إنه ܐܕܡܝܐ ܫܚܘܢܘ. ܚܘܙܝܢܐ ܒܬܪ ܠܝܬ ܚܕ ܡܫܓܐ ܠܗ ܥܠ ܐܘ ܚܘܒܘ، ܥܠ ܡܣܝܒܪܘܬܘ، ܥܠ فلان، ܟܕ ܝܘܚܢܢ، ܘܚܒܝܒܘ ܕܡܝܢܐ ܚܕ ܡܢ ܬܠܡܝ̈ܕܐ ܐܘ ܡܫܠܝܚ̈ܐ ܕܡܪܢ ܝܫܘܥ ܡܫܝܚܘ. ܡܢ ܟܘܒܢܘ ܕܐܡܪܢܘ ܦܬܐ. ܟܘܒܢܘ إنه ܠܝܒܐ ܚܕ ܕܐܡܪ إنه خلص ܗܢܘ ܟܝܘܢܝ ܕܝܝ ܘܠܝܒܝ ܡܓܝܪܢܘ وإنه خلاص ܗܘ ܚܝܘ. ܠܐ، ܐܚܢܐ ܟܡܝܢܐ إنه ܟܝܬܘ غلبة ܡܬܠܐ ܒܟܬܒܘ ܩܕܝܫܘ، إنه ܠܝܒܘ ܟܕ ܦܝܫܬ ܥܠ ܟܝܘܢܘ ܕܟܬܝܘ ܚܪܝܒܘ، ܥܠ ܟܝܘܢܘ ܡܕܝܪܘܢܘ، ܥܠ ܟܝܘܢܘ ܕܟܬܝܘ ܚܪܒܘ، ܥܠ ܟܝܘܢܘ ܕܟܘܐ ܟܡܥܓܙ ܐܠܘܟ ܘܠܚܕܘܪܘܟ. ܠܘܙܡ ܥܒܕܬ ܡܓܝܪܬ ܐܘ ܟܝܘܢܢܘ، ܟܝܘܢܐ ܕܘܟ ܒܣܡ، ܙܬܪ راحة، ܙܬܪ ܡܩܒܠܘ ܡܢ ܢܘܫ̈ܐ ܘܡܩܒܘܠ ܣܬܐ ܡܢ ܐܠܘܗܐ. ܦܐ ܥܠ ܐܘܟܐ، ܚܕ ܟܐܡܪ فلان ܗܘ ܝܘܟܐ ܘܢܬܢܐ ܝܘܟܐ. تمام، ܗܬܐ ܬܠܬ ܝܘܟܐ، ܒܣ ܟܝܒܘܟ ܥܒܕܬ ܥܠ ܪܘܚܘܟ، ܘܡܝܕܐ ܕܡܝܢܐ 10%، 30%، 50%، ܡܘ. لأنه ܒܚܪܝܬܘ ܟܡ ܩܝܙܢܬ ܗܬ. صح. ܘربح ܐܠܘܟ. ܘܐܝ خسارة ܐܠܘܟ ܕܦܝܫܬ ܒܟܝܘܢܢܘ ܕܟܬܝܘ ܟܝܘܢܘ ܐܘܟܐ غلبة ܢܫܝܦܘ غلبة فلان. ܥܠ ܐܘܟܐ، مهم ܝܘ ܡܫܝܚܘ، ܟܕ ܐܡܪ ܠܝ ܠܟ، ܡܓܝܪ ܠܗ، ܡܕܓܫ ܠܗ ܐܝ شكل ܕܝ اشتغالية ܕܝܗ. ܝܥܢܝ مادام ܡܐ ܕܐܡܪ ܠܢ ܠܐ ܗܘܬ ܪܓܝܙܘ، ܐܘܪܘܟ ܙܘܟܐ ܟܣܘܡܝ ܒܘܟ، ܠܐ ܐܡܪ ܠܗ ܐܘܟܐ. ܐܡܪ ܠܗ ܛܘܒܘ، ܗܢܝܘ، ܗܐ؟ ܗܘ شخص ܟܬ ܠܗ ܐܘܟܐ ܫܠܝܘ ܘܢܝܚܘܬ ܠܒܘ. ܠܐ، ܩܡܘ ܟܐܡܪ ܠܢ؟ ܟܐܡܪ ܠܢ ܝܥܢܝ ܫܓܠܘ ܥܠ ܪܘܚܝܟܘ، ܬܘܬܘ ܒܘ ܫܟܠܢܘ. ܡܝ ܕܪܒܐ ܕܐܡܪ ܠܢ إنه ܗܘܟܐ ܗܘܘ. ܠܐ. ܦܐܫ ܟܡܚܘܐ ܠܢ ܐܝ ܨܘܪܬܘ ܚܠܝܬܘ، ܠܓܢ ܐܚܢܐ ܟܪܟܝܢܐ ܙܢܘ ܒܘܬܪ ܡܕܐ ܕܘ ܚܠܝܘ. إنسان ܩܕ ܠܐ ܟܡܩܒܠ ܐܘ أمر ܐܘܟܐ ܟܘܬܐ، صح. ܥܠ ܩܪܥܝ ܟܐܡܪ ܩܫܝܘܬܘ، ܠܐ ܟܪܚܡ ܠܗ. ܟܐܡܪ ܐܠܘܗܐ ܗܘ ܦܐܫ ܡܫܓܐ ܠܗ ܥܡܝܢܐ ܒܕܝܬܝܩܝ ܚܕܬܘ، ܝܥܢܝ ܥܡ ܡܪܢ ܝܫܘܥ ܡܫܝܚܘ، حتى ܐܘ شكل ܕܐܫܬܓܠܝ ܟܕܡܪܠܢ ܡܩܡ ܡܓܝܪܘ. ܡܐܢܐ إنه ܦܐܫ ܟܡܪܠܢ ܗܘܟܐ غلطܘ، ܗܘܟܐ فلاني، ܗܘܟܐ حرام، ܗܘܟܐ حلال، ܠܘ. ܛܘܒܘ. ܠܘ، ܛܘܒܘ ܠܗܘ ܟܡܠܟ ܒܘ ܫܟܠܢܘ. ܝܥܢܝ ܟܡܫܓܥ ܠܢ. ܟܘܒܐ ܠܢ ܗܘܟܐ رغبة ܡܐ ܠܘܓܠ. ܟܡܚܪܟ ܐܘ ܠܒܘ، ܟܡܚܪܟ ܕܡܝܢܐ إرادة ܘܨܒܝܘܢܘ ܕܘ إنسان ܠܓܢ ܡܠܟ ܒܘ ܫܟܠܢܘ. ܦܗܢܘ ܝܘ ܕܡܝܢܐ وديع، ܗܢܘ ܝܘ ܐܘ ܡܟܝܟܘ ܘܫܠܝܘ ܕܟܬܠܗ ܢܝܚܘܬ ܠܒܘ، ܝܘ ܗܢܘ ܝܘ، ܗܬܐ ܝܘ ܢܝܚܘܬ ܠܒܘ، ܐܝ ܡܟܝܟܘܬܘ ܕܡܘܪܢ ܟܡܗܢܐ ܠܢ ܐܥܠܗ إذا ܐܚܢܐ ܪܗܝܬܝܢܐ ܒܬܪܗ. ܝܥܢܝ ܟܕܡܪܝ ܠܟ، ܢܩܬ ܠܐ ܟܘܝܘܟ ܒܟܠ إنسان، ܒܣ ܠܘܙܡ ܐܚܢܐ ܟܪܟܝܢܐ ܐܥܠܗ، ܥܒܕܝܢܐ ܐܥܠܗ، ܛܠܒܝܢܐ ܡܪܘ ܡܥܘܠܢ، ܐܝ ܪܘܚܘ ܩܕܝܫܘ ܗܝܕܝ ܗܝܕܝ ܡܛܟܣܘ ܐܝ ܢܦܫܘ، ܡܢܕܦܘ ܠܗ، ܡܙܒܛܘ ܠܗ، ܘܡܚܘܝ ܝܘܡܐ ܕܟܝܣܘ ܕܐܠܗܘ ܚܠܩ ܠܗ ܒܓܘܗ ܟܠ ܢܦܫ ܡܢܝܢܐ. ܫܦܝܪܘ سيد ܢܘܝ ܕܡܪܠܘܟ ܥܠ ܐܡܐ ܡܟܝܟ̈ܐ، ܥܘܕܘ ܟܒܥܝܢܐ ܕܝܕܥܝܢܐ ܐܝܢܐ ܝܪܥܘ ܟܘܡܪ ܐܥܠܗ ܡܘܪܢ؟ هلأ، هي بالحقيقة احنا ܡܘܪܢ ܫܘܒܚܘ ܠܫܡܗ، ܟܕܥܝܢܐ إنه هي ܐܬܝ ܕܡܚܠܨ ܠܢ، ܘܐܬܝ ܣܬܐ ܕܡܘܒܐ ܠܢ، ܕܡܝܢܐ ܡܘܥܕܠܐ ܠܢ ܒܐܪܥܘ ܚܕܬܘ. ܟܡܝܢܐ ܠܗ ܒܘ ܡܓܠܝܢ، خاصة ܒܣܦܪ رؤيا ܟܡܝ ܐܘܪܫܠܝܡ ܫܡܝܘܢܝܬܘ. ܦܗܢܘ ܝܘ ܐܘ وعدܘ ܕܐܠܗܘ. ܘܗܢܘ ܣܬܐ، ܝܥܢܝ، ܐܘ مطلب ܟܠ إنسان ܝܘ. ܝܥܢܝ، ܐܚܢܐ ܡܩܐ ܡܓܕ ܦܝܫܝܢܐ ܒܝܪܥܬܐ، ܝܘܡܘ ܡܕܐ ܡܩܐ ܡܐ ܕܝܘܪܟ ܐܘ ܥܘܡܪܘ ܕܘ إنسان ܐܪܟܝ، ܝܘܡܘ ܡܕܐ ܟܛܘܪܐ. ܦأكيد ܒܩܡܝܬܘ، ܐܘ ܩܨܕܝܕܐ ܥܠ ܐܝ ܝܪܥܘ ܕܫܡܝܘ، ܝܥܢܝ، ܐܝ ܕܟܬܘܚܪܝܬܘ، ܕܟܢܛܪܘ ܟܠ إنسان ܡܗܝܡܢܘ، ܕܟܢܛܪܘ ܟܠ إنسان ܕܥܒܕ ܠܗ ܥܠ ܪܘܚܗ، ܒܣܡ ܠܗ ܒܪܚܡܢܘܬܘ، ܘܡܓܪܒ ܠܗ ܡܩܐ ܕܩܘܕܪ ܒܚܝܝܕܗ إنه ܥܘܝܫ ܚܝ̈ܐ حسب ܐܝ ܨܒܝܘܢܘ ܕܐܠܗܘ. ܒܣ ܒنفس ܕܘ وقت، ܗܬܐ ܣܬܐ ܡܫܝܚܘ ܠܘ ܒܣ ܗܘܠܗ ܠܢ تعليم ܐܘ ܝܠܦܘܢܘ ܠܓܢ ܠܬܡܘ، إنه ܐܝ ܕܪܒܘܙܢܘ ܠܬܡܘ. ܗܘܠܗ ܠܢ تعليم ܫܟܠܐ ܚܪܢܘ ܣܬܐ، ܟܡܝܢܐ ܠܗ تعليم moral ܐܘ أدبي ܐܘ أخلاقي، ܝܥܢܝ ܡܪܕܘܬܘܢܘܝܘ. ܕܩܕܪܝܢܐ ܗܪܟܐ ܣܬܐ ܥܝܫܝܢܐ بشكل ܛܘ. ܝܥܢܝ، صحيح ܡܘܠܦ ܠܗ ܠܢ إنه ܡܦܬܟܪܝܢܐ ܒܚܝ̈ܐ ܚܪ̈ܢܐ، ܒܣ ܠܘ ܡܥܢܝܕܐ إنه ܟܠ ܡܕܐ خلص ܐܙܝܘ ܒܚܝ̈ܐ، ܝܥܢܝ ܠܘ. ܗܪܟܐ ܣܬܐ ܡܫܝܚܘ ܫܘܒܚܘ ܠܫܡܗ ܗܘܠܗ ܠܢ ܛܘܟܘܣܘ، ܗܘܠܗ ܠܢ ܚܬܡܬ ܚܛܘܛܐ ܗܘܟܐ ܪܒܐ ܩܕܪܝܢܐ ܐܚܢܐ ܡܠܟܝܢܐ ܥܠܝܗ، ܒܣ ܗܝ ܠܙܒܛ ܠܗ ܐܝ ܕܝܢܐ، ܘܠܙܒܛ ܠܗ ܐܝ ܚܐܪܘܬܝܕܢ، ܛܪܐ ܠܗ ܠܟܠ إنسان هامش ܟܡܝ ܠܗ، ܕܘܟܬܐ ܗܘܟܐ ܪܘܚܬܘ، ܕܩܘܕܪ ܢܩܬ ܗܘܟܐ، مثلا ܢܩܬ إذا ܐܙܐ ܠܗ ܠܗܪܟܐ ܘܠܐ ܐܙܐ ܠܗ ܠܬܡܘ، ܐܘ إنسان ܒܛܒܥܝܕܗ ܟܘܒܥ ܡܓܪܒ ܢܩܬ مسائل، ܦܡܫܝܚܘ ܟܘܕܥ ܐܘ طبع ܕܘ إنسان. ܦܐܘ ܗܡܫܢܘ ܟܘܕܥ ܐܝܒܗ، إنه إنسان ܢܩܬ ܟܚܘܛܝ، ܢܩܬ ܓܘܠܛ، ܢܩܬ ܢܘܦܠ، ܢܩܬ ܩܘܝܡ، ܗܢܘ ܟܠ ܡܕܐ طبيعي ܝܘ. ܦܥܠ ܗܘܟܐ ܣܬܐ ܗܘܠܗ ܠܢ ܚܕ ܟܡܐ دليل ܗܘܟܐ، حتى ܒܚܝܢܝ، ܟܐ إذا ܢܦܠܝܢܐ، ܗܘܠܗ ܠܢ ܐܝܕܘ، ܐܝ ܕܪܒܘ ܩܝܡܝܢܐ، ܐܝ ܕܪܒܘ ܛܠܒܝܢܐ، ܐܝ ܕܪܒܘ ܡܚܠܨܝܢܐ ܪܘܚܝܢܐ. ܦܢܩܬ ܟܢܓܘܕܠ ܣܬܐ ܥܠ ܐܝ ܝܪܥܘ، ܐܝ ܡܥܢܝܕܐ ܣܬܐ ܠܘ ܒܣ ܝܪܥܘ ܕܟܬܝܘ ܒܘ ܫܡܝܘ، ܝܥܢܝ ܒأبدية، ܟܘܡܪ حتى ܥܠ ܐܪܟܐ. ܝܥܢܝ، ܐܚܢܐ، ܐܘ إنسان ܟܕܡܪܝ ܠܟ ܕܟܬܝܘ ܪܓܝܙܘ، ܟܬܝܘ غضوب، ܗܢܘ ܠܐ ܟܥܘܝܫ غلبة. إنه ܗܢܘ خايفܘ ܘܟܘܟܪ ܓܫܡܘ ܕܪܘܚܗ، ܟܘܟܪ ܐܝ صحة ܕܪܘܚܗ، ܐܢ أعصاب ܕܝܕܗ ܟܠ ܢܩܐ ܟܘܢܘ ܗܢܘ، ܝܘܡ ܡܕܐ خلاص، ܝܥܢܝ ܓܕ. أول ܡܕܐ ܠܐ ܟܡܦܨܚ حتى ܒܚܝܝܕܗ. ܟܡܝ يرث الأرض ܗܢܝ، هي حتى ܥܝܫܘ، ܒܣ ܠܐ ܟܡܦܨܚ ܒܝܘܡܝܕܗ. ܠܐ ܟܡܦܨܚ ܒܛܝܒܘܬܘ، ܒنعم ܕܐܠܗܘ ܕܟܘܒܐ ܠܗ. ܠܐ ܟܡܦܨܚ حتى ܒܨܚܝܕܗ، ܠܐ ܟܡܦܨܚ ܒܡܕܐ ܕܟܬܠܗ. لأنه ܡܕܐ خايفܘ ܚܕ ܡܢ ܡܐ ܕܓܘܪܐ ܚܕܘܪܐ، نعيمܘ ܪܒܘ ܟܛܘܪܐ ܠܗ خايفܘ ܦܘܝܪ، خايفܘ ܗܢܘ عاجز، ܘܟܕܡܪܝ ܠܟ ܟܘ ܡܥܓܙ ܣܬܐ ܘܟܘ ܛܘܪܐ ܐܢܘܫܐ ܟܠܗ ܡܗܙܡ ܚܕܘܪܐ. ܦܟܘܐ ܠܗ ܬܪܝ معنى ܕܐܝ ܝܪܥܘ ܕܡܪ ܠܗ ܗܪܟܐ. ܟܘܐ معنى إنه ܐܝ إنسان ܒܘ ܫܟܠܢܘ أكيد ܟܡܚܕܪ ܪܘܚܗ ܠܘ ܫܡܝܘ. ܒܣ بنفس ܕܘ وقت ܗܪܟܐ ܣܬܐ ܟܘܥܘܝܫ راحة، يرث، بمعنى إنه ܟܦܘܝܫ ܥܠ ܝܪ̈ܥܬܐ، ܡܕܘܠܗ ܐܠܗܐ ܥܘܡܪܗ ܕܩܕܪ. أكيد ܝܪܬ ܐܪܥܗ ܠܝܬ ܢܫܐ ܟܦܘܝܫ ܠܥܠܡ ܥܠܡܝܢ ܥܠ ܝܪ̈ܥܬܐ. ܬܪܝܨ. ܡܘ ܝܘܡܗ ܩܡܘܝܗ ܡܢ ܐܕܡ ܗܠ ܥܕܗ ܗܠ ܝܘܡܗ ܚܪܘܝܗ، ܠܝܬ ܢܫܐ ܕܦܐܫ ܥܠ ܝܪܬ ܐܪܥܗ، ܝܥܢܝ ܟܦܘܝܫ ܒܡܐܘܬܐ ܕܫܢ̈ܐ، ܒܐܠܦ̈ܐ ܕܫܢ̈ܐ، ܠܝܬ ܡܢܗ ܐܘܟܐ. ܟܝܬ ܡܘܬܗ. ܟܝܬ ܡܘܬܗ، أكيد ܡܘܬܗ ܚܩܝܗ، ܘܢܥܡܐ ܡܢ ܐܠܗܐ ܐܣܬܟܡܐ ܚܕ ܚܕ إنسان ܓܢ ܒܥܒܕܐ ܚܝ̈ܐ ܒܣܡ ܬܡܐ. صح. ܒܣ ܐܝܢܐ ܩܐ ܡܝܕܝܢܐ ܠܗ بالمعنى العملي ܝܪܥܗ، ܟܒܢ ܕܡܝܢܐ ܠܗ ܗܘܟܐ، إنه إنسان ܟܘ مفصح. ܝܪܬ ܐܪܥܗ بمعنى ܟܘ مفصح ܒܚܝ̈ܐ ܕܝܪܥܗ ܕܐܠܗܐ ܗܘܠܗ ܗܪܟܐ. لأنه ܐܝ طبيعة ܝܕܥ، ܐܝܢܐ ܩܕ ܬܘܐ ܫܠܝܗ ܘܢܝܚܗ، ܟܡܥܘܢܘ ܠܗ مفصح ܒܟܠ ܡܕܐ ܚܕܪܐ، مفصح ܒܗܘܐ ܒܣܡܬܗ، مفصح ܒܘܪܕܐ، مفصح ܒܡܝܐ، مفصح ܒܫܡܫܗ، مفصح ܒܢܘܫܐ ܕܚܕܪܐ. ܒܣ ܐܝܢܐ ܩܕ ܟܘܐ ܘܟܐ ܪܓܝܙܗ، ܠܟܚܘܙܝܢ مفصح ܒܟܠ ܡܕܐ. ܠܟܚܘܙܐ ܐܡܐ ܕܘܢܐ ܫܦܝܪܐ. أبداً ܠܟܚܘܙܐ. ܟܚܘܙܐ ܟܠ ܡܕܐ ܘܟܐ ܟܘ ܡܩܘܡܐ، ܟܚܘܙܐ ܐܢܘܫܐ ܟܠܗ ܓܠܛܐ، ܟܦܘܝܫ ܢܘ. ܐܝ ܦܐ ܐܝ طبيعة أبداً ܠܟܬܘܝܗ ܒܣܡܬܗ، ܠܐ ܬܝܗ ܪܚܡܬܗ، ܠܐ ܠܪܘܚܗ ܘܠܐ ܠܥܕܗ. ܒܚܪܝܬܗ ܟܒܥܝܢܐ ܕܕܥܝܢܐ ܡܢ ܟܘܡܠܦܘܠܢ ܐܝ ܛܘܒܗ ܕܐܕܝܘܡܐ. ܘܛܘܒܗ ܕܐܕܝܘܡܐ ܟܘܡܠܦܘܠܢ ܡܕܐ ܓܠܒܐ مهم. إنه إذا احنا ܟܬܠܢ ܢܝܚܘܬ ܠܒܗ، إذا ܟܬܠܢ ܡܟܝܟ̈ܐ، ܟܬܠܢ وديعين يعني. ܗܬܐ ܓܠܒܐ صفة ܘܟܝܘܢܗ ܛܘܘܝܗ. ܘܠܘܙܡ ܚܦܙܝܢܐ ܥܠܗ. إذا ܠܬܠܢ ܝܘ ܓܠܒܐ، ܠܘܙܡ ܥܘܕܝܢܐ ܥܠܗ. ܘܛܠܒܝܢܐ ܡܢ ܐܠܗܐ إنه مساعد ܠܢ ܘܡܥܘܢ ܠܢ. وأكيد ܟܝܬܘ ܕܪܒܘܢܐ ܓܠܒܐ ܕܩܕܪܝ ܡܥܘܢܝ ܠܢ. أول ܡܕܐ ܐܝ ܨܠܘܬܗ، ܟܬܒܗ ܩܕܝܫܗ، ܕܬܠܘܬܗ ܐܝ ܨܚܒܐ ܕܢܘܫܗ. يعني ܟܪܟܝܢܐ ܥܢ ܢܘܫܗ ܛܘܐ، ܛܘܐ ܡܟܝܟ̈ܐ، ܛܘܐ. ܕܩܕܪܝܢܐ ܝܠܦܝܢܐ ܡܢܗ ܗܘܟܐ ܚܢܣܬܐ ܬܘܐ ܠܢ ܫܠܝܘܬܗ. ܦܐ ܐܝ ܨܚܒܐ ܛܘܬܗ ܟܘܡܠܦܘܠܢ، ܐܗ ܚܒܪܘܢܐ ܛܘܐ ܟܘܡܠܦܝܠܢ ܡܕܐ ܛܘܐ، ܐܝ ܚܒܪܘܬܗ ܒܝܫܬܗ ܟܘܡܠܦܘܠܢ ܡܕܐ ܒܝܫܗ. ܦܐ ܚܕܘ ܡܡܐ ܕܘܢܐ ܕܡܝܢܐ على إنه، أو ܟܡ ܢܨܚܝܢܐ، ܕܘܒܝܢܐ ܕܡܝܬ نصيحة ܠܢܘܫ ܠܫܡܘܥܐ، إنه أكيد ܟܥܘܕܝܢܐ ܥܠ ܪܘܚܝܢܐ إذا ܐܕܡܝܢܐ ܓܠܒܐ ܦܝܪܘܝܗ، ܛܠܒܝܢܐ ܡܢ ܐܠܗܐ ܡܗܕܐ ܠܢ، ܩܘܪܝܢܐ ܒܟܬܒܗ ܩܕܝܫܗ، ܬܘܐ ܠܢ علاقة ܒܣܡܬܗ ܥܡ ܢܘܫܐ ܕܟܬܢܐ ܗܘܟܐ ܒܫܟܠܢܗ، ܘܥܠ ܗܘܟܐ، ܘܗܝܕܝ ܗܝܕܝ ܘܟܝܘܢܢܗ ܟܘܐ ܓܕܡܝ عادل، ܘܟܬܘܝܢܐ ܗܘܟܐ ܟܬܘܐ ܠܢ ܐܝ وداعتܐ، ܘܐܝ ܫܠܝܘܬܬܐ، ܘܐܝ ܢܘܚܘܬܬܐ، ܘܒܚܝܠܗ ܕܐܠܗܐ ܩܕܪܝܢܐ ܥܝܫܝܢܐ ܗܪܟܐ بشكل ܗܢܝܗ، ܘܬܡܘܣܬܐ ܐܠܗܐ ܕܘܒܐ ܠܢ ܚܝ̈ܐ ܚܕܬܐ ܟܬܢܐ ܬܡܐ ܒܚܝܠܗ ܕܐܠܗܐ. ܬܘܕܝ ܣܓܝ سيدنا ܥܠ ܝܕܥܬܗ ܕܗܘܠܘܟ ܠܢ ܐܕܝܘܡܐ، ܘܟܢܛܪܝܢܐ ܕܕܥܝܢܐ ܘܝܠܦܝܢܐ ܗܫ ܥܠ ܛܘܒܐ ܒܟܪܝܪܝܘܬܐ ܚܪܢܐ. آمين. ܘܗܘܟܐ ܚܙܘܝ ܪܚܝܡܐ ܡܛܝܢܐ ܠܚܘܬܡܗ ܕܟܪܝܪܬܗ ܕܐܕܝܘܡܐ، ܛܠܒܢܟܘ ܝܘܡܗ ܒܣܝܡܗ، ܦܘܫܘܢ.